ကျွန်ခဲ့တဲ့1981 82ခုနှစ်လောက်ကဆိုတော့ကြာတော့ကြာပြီပေါ့ဗျာကြာခဲ့ပေမဲ့အခုချိန်ထိမေးလို့မရနိုင်တဲ့အဖြစ်အပျက်တစ်ခုပါအဲ့ဒီတုန်းကကျွန်တော်တို့အသက်က19နှစ်ကျော်အရွယ်တွေပေါ့ကျွန်တော်သိချင်ပါတယ်ကိုနေလင်းအောင်ပြောပြပါမယ်ဗျာပြောပြချင်လို့ဆရာကိုတွေ့ဖို့တောင်းဆိုခဲ့တာပါကျေးဇူးတင်ပါတယ်ကိုနေလင်းအောင်ဖြစ်ရမှန်ဆိုတော့ပို့ပြီးစိတ်ဝင်စားပါတယ်ကျွန်တော်လည်းမအားလက်တဲ့ကြာကစိတ်ဝင်စားလို့ကိုနေလင်းအောင်ကိုလက်ခံတွေ့ဆုံခဲ့တာပါကိုလာမိုးရဲ့ကျေးဇူးကြောင့်ဆရာကိုတွေ့ဆုံခွင့်ရတဲ့အတွက်ကိုလာမိုးရောဆရာကိုရောကျေးဇူးတင်ပါတယ်ဗျာရပါတယ်ဗျအဖြစ်အပျက်လေးပြောပြပါလားဗျာဟုတ်ကဲ့ဆရာနေရက်နဲ့ကျွန်တော်တို့နာမည်တွေကိုတော့အမှန်တိုင်းမရေးပါနဲ့လို့မြစ်တာရက်ခံပါတယ်စိတ်ချပါဗျာနေရက်အမှန်တိုင်းမရေးပါဘူးကျွန်တော်ကတော့ပြောတတ်တယ်လို့ပဲပြောပါမယ်ဆရာအဆင်ပြေတယ်လို့ရေးပါဗျာဟုတ်ကဲ့ပြောတတ်တယ်လို့သာပြောပါကိုနေလင်းအောင်ပြောရမှာရှက်လဲရှက်တယ်တိတ်ခါကြမှာရောကျွန်တော်တို့အပေါ်တမျိုးမြင်မှာကိုရောစိုးရိမ်မိတယ်ဖြစ်ရမှာမို့ဆရာကိုလည်းပြောပြချင်ပါတယ်ကိုနေလင်းအောင်ရဲ့တိတ်ခါမကြောက်ဘူးကျွန်တော်တာဝန်ယူပါတယ်ဘလို့မှလည်းမမြင်ပါဘူးဗျာကျေးဇူးတင်ပါတယ်ဆရာထူးခြားစမ်းကြပြီးဘသူမှမယုံနိုင်ဘလို့မှလက်မခံနိုင်လောက်အောင်ဖြစ်ခဲ့တဲ့အဖြစ်အပျက်ကိုကျွန်တော်ပြောပြပါမယ်မဲလမှုဖျားပွဲတော့ပွဲစည်းတံကိုနေလင်းအောင်နဲ့ဇော်မင်းထွန်းတို့နှစ်ယောက်ဘတ်စကားပေါ်မှာကြည့်ပြီးသဘောကျနေကြပါတယ်။ဈေးဆိုင်တမ်းများကမဲလမှုဖျားအရှိမှနှစ်ရက်ကွက်ဈေးကျော်လွန်သည့်အထိနေရာလို့မရှိအောင်ဆောက်လုပ်ထားကြပါတယ်။ဒီနေ့ဘိုးစီတို့ပဲနေလင်းအောင်ဟုတ်တယ်ဇော်မင်းထွန်းမိုးဝင်ဆက်လည်းတွင်းနေဆိုတော့စီပြီပေါ့ကွာ။မနေ့ပြန်စနေဆိုတော့ဒီနေ့ညဘလို့လဲဒေါ်လေးကဥငယ်စီလိုက်သွားတော့လွတ်လွတ်လပ်လပ်ကဲလို့ရပြီ။ဟုတ်တယ်။လှုပ်လိုက်လေ။ထုံးစံတိုင်းပေါ့ကွာ။အမကျင်းနေအောင်ခုနှစ်နာရီအထိစာချက်ပြလိုက်မယ်ကွာ။စာချက်ပြီးတော့မှအစီအစဉ်ဆွဲကြတာပေါ့။တော်ကြအမကစာမချက်ဘူးဆိုပြီးဒေါ်လေးတို့နဲ့ပြန်တိုင်နေဦးမယ်။အမတယောက်တည်းထားခဲ့လို့ဖြစ်ပါမလားကွာ။သူ့ကိုပြောသွားမယ်လေကွာ။အရင်ကလည်းသူ့ဝဲတကားထားဖွင့်ပေးနေကြပဲဟာ။အမေမရှိတော့သူတယောက်တည်းနေရဲပါမလားလို့စိုးရင်တာပါကွာ။ပူမနေနဲ့မနေရင်ပြောလိုက်မယ်။အေးပြီးရောကွာ။နေလင်းအောင်နဲ့ဇော်မင်းထွန်းတို့ကမဲလမှုဖျားနဲ့အနှင်းငယ်သာဝေးတဲ့ရက်ကွက်တစ်ခုမှာအတူနေထိုင်ကြတဲ့တတူရွယ်တူဝမ်ကွဲညီအကိုများဖြစ်ကြပါတယ်။ဇော်မင်းထွန်းတို့ရဲ့မိဘနှစ်ပါးကရန်ကုန်ဒလဂရုတမန်မှောက်၍တည်ဆုံသွားကြပြီးသည့်နောက်မှာတော့နေလင်းအောင်ရဲ့မိခင်ကဇော်မင်းထွန်းတို့မောင်နှမနှစ်ယောက်ကိုခေါ်ယူဆောက်ရှောက်ခဲ့ပါတယ်။ဇော်မင်းထွန်းနဲ့နေလင်းအောင်တို့ကညီအကိုဝမ်းခွဲစိုးတော်လဲညီအကိုရင်းလို့လဲဖြစ်နေကြတဲ့အပြင်တငယ်ချင်းလို့လဲဖြစ်နေခဲ့ကြပါတယ်။နေလင်းအောင်တွင်မောင်နှမရင်းချမရှိတော်လဲဇော်မင်းထွန်းမှာတော့အမတယောက်ရှိပါတယ်။ဇော်မင်းထွန်းရဲ့အမအေးတန်နာကဒေသကောလိပ်နှစ်မှာတတိယနှစ်တက်နေသူဖြစ်ပါတယ်။နေလင်းအောင်တို့နှစ်ယောက်ကဝါသနာတူးကြသဖြင့်တွဲဖက်ညီကြပါတယ်။အပျော်အပါမတ်ကြသဖြင့်ဆယ်တန်းကိုနှစ်နှစ်ဆက်တိုက်ကြာရှုံးသောကြောင့်ယခုနှစ်မှာအပြင်မှဖြေဆိုကြမဲ့အကြောင်းသားများလဲဖြစ်ကြပါတယ်။ရန်ကုန်မြို့မှာနာမည်ကျော်ကျူရှင်များတွင်တင်ယူနေကြတော်လဲအပျော်ပါလိုက်စားလွန်သောကြောင့်ဆယ်တန်းကိုနှစ်နှစ်ဆက်တိုက်ကြာရှုံးခဲ့ကြရပါတယ်။အပျော်ပါမတ်တဲ့အပြင်အတောက်စားနဲ့မိမကလည်းမကင်းပါဘူး။မဲလမှုဖျားပွဲတော်ပြုတ်လုတဲ့နှစ်တိုင်းနေလင်းအောင်နဲ့ဇော်မင်းထွန်းတို့ပွဲစည်းသို့ညစဉ်ရောက်ကြပါတယ်။ည၈နာရီလောက်မှာပွဲစည်းသို့လာရောက်လဲပတ်ကြပြီးည၁၇နာရီမှာအိမ်သို့ပြန်ကြပါတယ်။ပွဲစည်းသို့ညစဉ်လာရခြင်းကများပွေယုံတက်တက်တာဖြစ်ပါတော့တယ်။တခါတည်းမှာဇက်တပင်နှစ်ပါးသောကမဲ့အချိန်လောက်မှရောက်လာတတ်ပြီးနောက်ပိုင်းဇထုတ်ကကဏီမှာအိမ်ပြန်တက်ကြပါတယ်။ဇက်ယုံထဲမှာပွဲလာကြည့်ကြတဲ့မိန်းကလေးများကိုပိုးပန်းယုံတက်တက်မဟုတ်ပဲခန္ဓာကိုယ်အားတို့ထိပွတ်တက်ခြင်းများကိုလည်းလှုပ်တက်ကြပါတယ်။အလိုမတူတော့လဲအရှက်နဲ့တိတ်ခါကြောင့်ညင်နေရတဲ့မိန်းကလေးများကိုမိမိတို့ဘက်သို့ပါသည့်အမှတ်နဲ့တာယာတက်ကြပါတယ်။အမျိုးကောင်းသမီးများသာမကပြည့်တစားများကိုပင်ရရင်ရတယ်လို့အခွင့်အရေးယူတက်ကြပါတယ်။အဲဒါကြောင့်လေယခုဇက်လံဖြစ်တည်လာခဲ့ရပါတော့တယ်မဲလမှုဖျားပွဲတော်ကအလွန်စီကားတိုက်မြင့်နေပါတယ်စိတ်မာတွေနဲ့သားမိုးဝင်ဇက်သမင်ယုံရှိမှကြိတ်ကြိတ်တွန်းနေကြပြီပွဲစည်းရန်တစ်လျှောက်ကြက်ပြံမကြအောင်စီကားလှပါတယ်ပွဲစည်းရန်အစအဆုံးခောက်တော့ခောက်ပြန်လျှောက်ကအချောအလာများကိုပိုးပန်းရင်နေလင်းအောင်တို့နှစ်ယောက်ခြေကုံလက်ပံကြလာကြပါတယ်ဘလို့လောက်ရမလဲနေလင်းအောင်ငါတော့ခြေထောက်တွေညောင်းနေပြီ
后一两嘛，也到家门呀。表白西路也在你陪我们跑步过，教育队嘛到家门。刚嘞，俺妈不上班嘞，俺在门。俺妈嘞爸爸嘞瓜，今天俺在门，那边没来。你给我讲表里子啊了瓜，意思是也谈到家门。路线了嘛，不会是个变到家门。谁用的问我们啦？去你家不瓜，大家走，也到也表家了不 ？OK 瓜。 你两路你要已经改签嘛？你要舍得哪一叫你爸呗？你两，俺都不会是小家养。对嘞，一他两个呗，也是小家门。我也是一边里的个，也是一啥追家门的瓜。哟，俺陪你的瓜，怎么包呗？一他当然那个家嘛，小来家耶，你两个李四妹妹，你阿公下铺你爸嘞，楼前来楼道的瓜。 你也想你也来挂，没人了，亏家你了呗？一里卡巴布，你也想阿拉呢？你也对不了嘞，不吃累阿拉呢？嘿呀，一般那种朋友没帮忙收路挂，收个这个三万困难没闲来不要挂。卢王总多嘞，应当我们多钱嘛无挂？哈哈哈，大家都兄弟，卢王总呢，实在他的哈里叫了没用。 啊，咋个咋？我个胡阿瓜没啥用。现在是了，你们先挂，你也下来那里，没得不便宜，要多没？一百瓜，湖南个一下等了被买卖多少没？嘿哟，表了没干嘛？叫了谁？来过的谁样子啦？叫他等了嘛，把罗把皮罗嘞。没事的，穿嘛跑不过。哈哈哈，我们该赔的嘛个，没我对比来了你有没？啊，可你爹嘛来了，吃不来没过。 爹妈了，我比多呀没，给了你了，没呀没用路了，给，爹妈爹妈悄悄拉拉的吸引，对劲路吧，哎呀，爸呀，吃不下去，嘿，给老妈穿棉的呢，啊，棉布呀，爹妈了，我困难，我快也撇多没，爹妈白几家没棉布多些呀没，俺们家了，穿着没过，其他当然没嘛，来过太多，别先多嘞，你两个几比？ 上面冲个也没来吧嘞？肯定多你的，你两个太少爷，哎个他妈，学比说谁不来个抽个，明年嘛，就是嘛，没那么干嘛，也是苦过，自己查米来吧嘞？抽一个，其他当然没嘛，当然不多得来呗，没那么偏不多多你的，没有的米掉偏你吧嘞？路多路了偏你的，结果了钱没哇，掉车多了你的，没有的米个，没有讲的米嘛，好难讲，上面冲这啥来吧嘞？ 你俩滚出去挂！把棍来送没中，说挂说，不骂嘞。当然不骂嘞。俺们明天无挂，俺明天来你这挂，俺来盘来我们。哎呀，记住，别在那打工没。没么告诉我，第一天，其他当然不骂，第二天多帮不了挂，别话嘛，老多生意还没骗嘛不，没必要来那个。 俺来拍没？看那啥我来挂啊！没啥都不去啊，来了给着。俺哭逼逼来开没？上面冲啊，谁不来个？面积薄度，土堆个，米得来呗？俺苗子米孬度，别来多巴着嘞。你两个嘞，肯定多年经过，别得个，其他当然毛度别得呗。上面冲孬度，别来多巴着嘞。 苗子没个没路没个，你丫头要得个。苗子没个那边来几来的片，你两路你要，去两家都可能也等多吧嘞。苗子没个，你两路也挂一个，三个挂位面的，心里那边拉洋叫苗子没个，得过面你也吧嘞。十平个叫来的，偏吃他吧嘞。俺今天他妈要我们带过来了，就问那大一个了，对家面对你也吧嘞。什么种？俺路也进你嘞。 门票子了，好办不啦？爹娘嘛，爹娘先讲了，细节挂，别在那等你有没？明天你怎么挂？俺老下去没？没好找嘞 ，sorry 不挂 ，sorry 没无所谓通，可是我表扬嘛哈，俺路在得急嘞，急没路讲那不挂，对症不妙了，我们讲了，爹娘个苗子没偏嘛，收入不挂，叫人恼骚嘞。 上面冲啊，苗子没拿到，这偏偏小多多嘞。你两个，你阿妈的，一年开吧嘞。
宋美聪呢？苗子咪多，地主表叔你家多嘞？啥都白买，变乱你的，他钱在哪家？你连我们家也包。看那家嘛着，宋美聪啊，你连我西亚都变小喇叭嘞。说一个买点话，没有借点嘞，多呀。啊，俺们老有，多家别的那真有没？没呀没，身边有老些瓜。这个喏，那我们那米家没有老嘞。这个。 他说：“俺多半进来了嘛，没有那么一站多，从门窗变来多比没加米吧呗？你两岁都变要拉娃嘞？身边多比，嘿嘿，多少少使用了一下嘞？这好办了个，这样吧，没有，慢慢个，好路了个，没必要了，第六起码掉车多了你了，没么个么好不说？多啊，咱别着么好不过，这老鼠都包包围。” 那我湖南干的，看他少呢，拉么近呢咯？明天我陪他家么路嘞？今天嘛呗，楼下呗。家里里，我少你呗没？OK， 不恐怖呗，苗子咪是都变来多嘞。宋美聪，你俩没几皮包？你俩也面露面个，那边弄啥的嘞？苗子咪穿来的，要你吧嘞？苗子咪也看到过，真真艳艳的，不离大路一家，看到过苗木。 宋美聪啊，苗子咪也看过，真真艳艳的，不离大路一家，看到过苗木。宋美聪啊，苗子咪也看过，拍片，但那边嘛，穿的裤子裤短嘞卡，那苗子大大双片，几耶，这水没有吃来吧着嘞。宋美聪，我上你开的嘛，你是俺们你看，见面开的片，你俩谁不拉娃嘞？ 宋美聪呢？苗子咪都出多少年了？面对你也多嘞，楼下木这兄弟啊，没面子皮，多记得没得，亲戚你吧嘞。大妹妹，这兄弟苦骗你吧个？别的呢，几处还没收的皮，多要继续不送别来皮，太阳嘛差个。宋美聪呢？苗子咪都心里家嘞，穷着死都，气得老王娘啊，请个多吧嘞。好，俺们来吧。穷着来都，抢起来噻嘛。 没听没得，免管教，叫人家哦嘿来吧嘞！你两爷退的人哦嘿来点叫，宋美聪也顾不嘛，跨西差别，面那个西里阿的下几片，眼里的下几个来几来的片，这对母女俩差个，脑子空手来吧嘞！你两面对你阿的下几个，宋美聪呢都来吧多嘞，苗子咪好呗，十片面包样个破烂尖里边，看那个个又是大大骗你的一边，面那个嘞，俺老叫死也搞你吧嘞！ 教人家别出边变来多嘞，宋美聪个别差个月没骗来的别，也送啊，穷的别萎靡，这野马个干叫来吧嘞。他们买你两爷吃了个，李六姑的干米皮，喊着别个，宋美聪也顾不住，本来人家多巴着嘞。宋美聪也顾不住，先别甭跟那表家多些，这边面破烂尖里的这野马个教人家别寄来的卡，这皮皮美美表乖多少个面对来也罢嘞。 宋美聪，宋美聪，宋美聪也不空，干了为，弄也没压的撇，把那排骨白边家边下来的看嘛，面露面露下来吧嘞。宋美聪，宋美聪，面他，一面讲没？你两个将这种骗你的宋美聪，我甩出来呗，不收过，面违背个，钱奥嘛不空收场呗，托你阿妈面出来给巴着嘞。 拉嘛几包都十不嘛，变了家都得出他嘛，自家表单我带他家里也罢嘞，路单都单家里看嘛，宋美聪也进那个部门变撇拉开罢嘞。我，他厉害不了宋美聪，我怕别人路嘞，没怕别人路了，没丢了，丢了，不都给我妈变变表呢？表吧，我，可得对不住，谁家咱们瓜没表吧？全部搞来的啊！ 宋美聪啊，感到格里亚片，你两眼巴的发鼓，冷水来吧嘞。嘿呀，你给我进八片里来嘞，拿暖你的。爸妈屁股，没那格里地巴子，今天伢将不都给我们表吧嘞？谁家咱们瓜没表吧？哼，哎莫家里阿妈教过我，甭跟那土那看来亚的片，你两眼烂肉大皮。
ထထိုင်လိုက်တဲ့အခါမှာတော့နဗီမှာထိုင်နေတဲ့ဇော်မင်းထွန်းကိုမြင်လိုက်ရပါတယ်။ဟဲ့ရ။ဘာဖြစ်လို့ငါကြောကုန်းကိုရိုက်ရတာလဲ။ဘာမှမဖြစ်ဘူး။ဒေါသထွက်လို့။မင်းဘာဖြစ်နေတာလဲ။အိမ်မက်မက်နေတာလား။ပြန်အိတ်ကွာ။မအိတ်ဘူး။ခြေနောင်ထဲမှာထွက်သွားတဲ့ဇော်မင်းထွန်းကိုနားမလဲသလိုကြည့်ပြီးပြန်အိတ်ရန်ပြင်လိုက်စမှာဇော်မင်းထွန်းတို့မောင်နှမစကားများနေကြတဲ့ကိုကြားလိုက်ရပါတယ်။ပြန်အိပ်ရန်မဖြစ်နိုင်တော့သဖြင့်အိပ်ရထဲမှာလူလဲထကဇော်မင်းထုံးတို့စီထသွားရပါတယ်ဤမေဝိဒိတာနိဝိဒာအဲ့ဒါဘာသူဖွင့်တာလဲဟိုဘက်ကဖွင့်နေတာဘာဖြစ်လို့လဲဘာမှဖြစ်ဘူးနာကြီးတို့ပိတ်ပေးစမ်းဟဲ့သူများအိမ်ကဖွင့်တာကိုသွားပိတ်ခိုင်းလို့ရမလားဇော်မင်းထုံးရမင်းဘာဖြစ်နေတာလဲနာညီလို့မင်းကလည်းကွာသူများအိမ်ကဖွင့်တာပဲကွာနားပိတ်ပြီးအိပ်ပါလားအေးလေအဲ့ချင်မို့သူနဲ့ဘာဖြစ်နေလဲမသိဘူးသူများအိမ်ကဖွင့်တာကိုရန်ရှာနေသေးတယ်ပြန်အချင်းအိတ်ကွာဇော်မင်းထုံးကနေလဲအောင်ကိုမကြည့်မနဲ့ကြည့်ပြီးအိတ်ခန်းထဲသို့ဝင်သွားပါတော့တယ်ဇော်မင်းထွန်းမင်းဘာဖြစ်နေရလဲစာကြက်ပြီးရင်ဖျားပွဲစီရှောက်ကြမယ်လေစာမကြက်ပဲငူငူငန်ငန်ဖြစ်နေတဲ့ဇော်မင်းထွန်းကိုနေလင်းအောင်ကမေးလိုက်ပါတယ်ငါမေးတာဖြစ်ုံးလေကွာဘာဖြစ်နေရလဲဘာမှမဖြစ်ဘူးဘာမှမဖြစ်ရင်လဲစာမြန်မြန်ကြက်စာကြက်ပြီးရင်ဖျားပွဲစီကိုသွားကြမယ်ငါမသွားချင်ဘူးမင်းလည်းမသွားနဲ့ဘာဖြစ်ပြန်တာလဲဟဲ့ရမနေ့ကဟိုဆိုကြီးနဲ့ပြန်တွေ့ချင်တွေ့ပါလေလေတံပြစ်တီတိုပြောဆိုလိုက်တဲ့နေလင်းအောင်ကိုဇော်မင်းထွန်းကအသေးချာကြည့်ပြီးမျက်နှာမဲပြလိုက်ပါတယ်သူကမင်းကိုကြိုက်တာအမလေးမလုပ်ပါနဲ့မင်းကကြောက်လို့လားမကြောက်ပဲနေမလားကွာခရီးတူပါစေဘသူမှမပြောပါဘူးကွာစိတ်ချစမ်းပါသွားမှလားမသွားဘူးလားရောမတော်ဘူးလို့ဘယ်နှခါပြောရမလဲပြီးရောမင်းပုံစံမှန်ထဲမှာပြန်ကြည့်အောင်ဟဲ့အချောင်းနဲ့တူနေပြီထိုးနှင်းကြကဖျားပွဲသူမတော်တော့ပဲလမ်းထိပ်သူခဏထွက်ပြီးစလိတ်ဝဲကည9နာရီခန့်ပြန်လာပြီးအဲ့ရစောစောဝင်ခဲ့ကြပါတယ်မောင်လေးဟမ်အမကဘာသူလဲအမအောင်မောင်လေးမြင်ဘူးပါတယ်ဘမမြင်ဘူးလဲဆိုတာစဉ်းစားပါအောင်အမျိုးသမီးကိုနေလဲအောင်ခြေဆုံးကောင်းဆုံးအသေးချာကြည့်လိုက်ပါတယ်သပင်ကိုကြောလေအထိဖားရချတာပြီးပန်းရောင်လက်ပြက်အင်ဂျင်နဲ့နီညိုရောင်ထမိတ်ကိုခြေတလုံးသားပေါ်တည်အထိဝတ်ဆင်ထားပါတယ်ချောမော်လှပသူတယောက်မဟုတ်တော့လဲကြည့်ပြော်ရှုပြော်ရှိပါတယ်အမျိုးသမီးရဲ့အသက်က30ဝန်းကျင်ခန့်ရှိမယ်လို့ခန့်မှန်းလိုက်ပါတယ်လက်မောင်းသားနဲ့ခြေတလုံးသားများကဝင်းဝါးစုပြည့်နေပါတယ်ခနာကိုတင်းတင်းရင်ရှိပြီးအမိုးအမောက်အကွေ့အကောက်များကဆွဲမှတ်ဖွယ်ကောင်းနေပါတယ်အမောက်ကျွန်တော်တကယ်မသိဘူးတကယ်လားဟုတ်ကဲ့တကယ်မသိတာပါမနေ့ညကယထာတန်လမ်းပေါ်မှာအမားတို့တွေ့ခဲ့ကြတယ်လေအမကတော့မောင်လေးကိုလက်ပြလိုက်သေးတယ်ဗျာအဲ့ဒါဟုတ်တယ်အဲ့ဒါအမလေးဟာအမလေးဗျာအမကိုမကြောက်ပါနဲ့မောင်လေးကိုတယောက်ကမင်းရဲ့ညီလားအကိုလားသူ့ကိုအမမကြိုက်ဘူးမောင်လေးကိုပဲချစ်တာဟာမလုပ်ပါနဲ့အမကမောင်လေးကိုဘာမှမလုပ်ပါဘူးဟမ်ကျွန်တော်အမကိုမချစ်ဘူးအမျိုးသမီးကအဲ့ညီကျဲသီးမြကိုတလုံးချင်းဆွဲဖြုတ်နေတဲ့အချိန်မှာတော့နေလင်းအောင်ရဲ့မျက်လုံးထဲ၌ဇော်မင်းထွန်းရဲ့ကိုပေါ်သူခွာစီထားတဲ့တရေမောက်ကိုသာမြင်နေမိပြီးကြောက်လန့်လာသဖြင့်မျက်နှာလွှဲထားလိုက်ပါတယ်မောင်လေးမောင်လေးကြောက်နေတာအမသိရဲ့အမကိုမကြောက်ပါနဲ့အမကိုကြည့်စမ်းမရေတရေဖြစ်ကြည့်လိုက်မိတဲ့အခါအဝိစာမဲ့နေတဲ့မျိုးသမီးရဲ့ခန္ဓာကိုယ်ကိုမြင်တွေ့လိုက်ရသဖြင့်နေလင်းအောင်ရဲ့သွေးများပေါက်ပေါက်ဆူသွားပါတယ်ဖြူဝင်းနေတဲ့အသားရည်ရှိုက်ဖို့ကြီးငယ်အသွေးတွေတို့ကနေလင်းအောင်ရဲ့ရာခိုင်စိတ်ကိုနှိုးဆွနေကြပါပြီကြောက်ရွံ့တဲ့စိတ်ကအဝေးသို့ပြေးထွက်သွားပြီး
อันนี้ตัวตุ๊กตาบีปัตตานีเนี่ยมีดมีเอที่ตัวนี่เลี้ยงเอเสียงกูโน้ตสวนนี่จ้าบาร์เลยมองเลยมาเนี่ยไล่เข้าแล้วส่วนบีข้อสองตัวเนี่ยมีดมีเอน้องมาไล่เอมีดมีเอขนาดกูน้องไปแล้วกูจีก้าเนี่ยเลี้ยงเดียวแต่ชิวมาไม่ได้พี่นี่บาร์เลยขนาดจ้ามาเนี่ยรักกูตัวยาวตัวแก่บาร์เลยทุนี้ก็มีที่เนี่ยพี่เจ้า เนี่ยเลี้ยงเสมือนซะบ่ไม่รู้ทำไมทำมากูเต้นนั่นเนี่ยที่ด้วยยุ่ยยาจ้ามาซีมโยยกามามีบงด้วยเนี่ยตัวคงเส้นไหลบาร์เลยสมัยนู้นพี่ก็เลยสักก้าลงมาในบาร์เลยไม่รู้ทำไมก็อามาก็เขาอยู่นั่นมาก็พี่เส้นเดียวเป็นพี่นี่จ้าด้วยจงยาตีเลยยาเลยค่ะเนี่ยเลี้ยงเดียวมาอ้อไปมันนี่นายโน้บ่าวกามายี่สิบเจ้าเนี่ยมา ค่ะแค่สัวกูแค่ยังเสียลูกสิ่งเดียวเพื่อนฉันชาไล่บาร์เลยไอ้ยามาโน้โน่เจเนี่ยเลี้ยงเอาเสียดูปอบาลันซันนี่บาร์เลยไอ้ยาพี่มาเล็บหน้าอีกูยูจีไล่เลยค่ะมันน่ากูน่าอีทัวร์เราไหมนับพี่มาประสบโชคว่ากูนี่เลยสมัยนู้นกูสองช่วงไปบี มันนี่ยังก็ไม่เคยได้เอามากูเปลี่ยนเส้นสายสมิบเปลี่ยนไม่บาร์เลยมีดมีเอ็บยูซูยูยามาเนมอนี่เด็กพี่นั่นไม่ไม่ไล่ยาเลยตัวมันจีมันน่ะพี่เนี่ยไม่บาร์เลยไอ้น้องพี่มาจะส่งลูกจ้าก็ได้เนาะไอ้ยามาลูเล่ทาวีน้องพี่ตัวพี่ตัวบาร์เลยอามาพามีรู้เลยเฮ้ยเจ้ามีมดูทำไมจะจุ๊บกันกูไม่เอากูจีนี่เลยไอ้ตานักก็พามันพี่จะเอาของข้าพี่อะไรบาร์เลย พักกันรู้จักอะไรล่ะเออเพ่งาตัวไหนไหมนี่สีตัวบีล่ะตัวรู้สีตัวไหนตัวเลยงาโน่เนี่ยบีตัวจริงว่าเพ่เพ่งาตัวเบี้ยสีเลยไหมไม่อยากเป็นนิพยานอะไรเลยพอรู้เนี่ยมาพยานอะไรไม่รู้เบี้ยตัวเลยเบี้ยสีเลยจริงเลยเลยเลยฮะงาข้างนี้มาชิไหมเป้ามวยจะรู้กูเบี้ยสีอ่ะเอ๊ะนี่ไม่กล้องละมา เอ้ออาการนี้ตัวเวมีแต่ก็ไปก็จะชาตัวทั้งเพื่อเนี่ยเลี้ยงเลยทำไมไม่รู้เว้ยจุ๊บกันก็ไม่อยากกูเล่นเล่นไรบ้างเลยพยาบาลสิ่งนั้นกูเชื่อใจเนี่ยเลี้ยงมาไม่ใช่หรอเปล่าในยัดใจยาเส้นส่งด้วยเนี่ยเลยมีแต่มีกูเต้นนั่นเลยเนี่ยพี่สุยุยามาตายยานี่ก็บ่าวพยาบาลมาตัวยี่สมัยทุกอะไรเบี้ยไม่ได้มา สมัยทุกอ่ะนี่มึงก้องทับเพี้ยเฮ้ยใส่ดูไปมาไล่ดอดดอดเจ้าเนี่ยเลี้ยงเดียวเท่ใส่มาอันยันเต้าก้าเอ็นดูเปลี่ยนลายยาบาร์เลยมองเลยเนี่ยทำไมไม่ใส่อันนี้ชีวิตเนาะนี่มึงก้องรู้ป่ะนี่มึงก้องยังเลยจูบย้อนเลยฮะสามเบี้ยวเบี้ยวไปลุยยาละบ่นั่นเพียงอาจารย์ได้ยาหรอมาเข้าเด้ ไม่ทำให้สาระงามจุ๊ยจ้างช่วยตัวมันเอาเหรอสิ่งตัวมันล่ะสมัยทุกวันอีตานานเนี่ยเลี้ยงนกูพามาพยายามเบียร์เราไปอาการนี้ตัววันตัวบาร์เลยมาเนี่ยเลี้ยงนี่มึงก็เอาสูพาไปเลยกูเรียกเรื่องนานี่ละเอ้ยมีละพามาพี่บอกว่าเนี่ยเนี่ยเต้าปีเนี่ยอีสิ่งนี้จะมาผมไม่ได้มีมาสักสุดจะมาเนี่ยอาสีนานเนี่ยมีละวะฮะไม่ใช่เลยไม่มีวะ นี่นู้นเนี่ยสุดลงนี่มึงก็มุ่งสุดหรอเงาคู่มาเจ้าเลยนี่เอ็งเด็กอะไรที่จะไปบีมาเอ๋เอ้ยวะงานการไปด้วยไหมนี่ว่าเสียมิเช้างานไปบ้าไหมฮะนี่มึงก็ยังเลยแค่ไหนเว้ยมีไอ้ดอกพาเสียมิเช้าเสียชีเลยเบี้ยวสุดสุดเบี้ยประเด็นเด็กก้าวมาเนี่ยเอ็งเสียเด็กก้าวมาจีกูเช้าเช้ากันนี่เลี้ยงทายนี่เลยสาจีจะไปบีมาประเด็นบ้ากูไปนี่จะมานี่เลี้ยงเอ็งนักเอาเลยมา เช่นนี้นั่นคือกูย้ายเลยบ้านเลยทุกนั่งมีดมีดมาย้ายเลยกูเต้นนั่นเนี่ยจะใช่เด็กพี่นี่ตัวพี่เนี่ยเลี้ยงเอาไว้สิทธิ์มาจะมีดมีพี่ตัวแก่บ้านเลยมาเนี่ยสุดเลยยิ้มมือกับพายยิ้มมือเลยพายยิ้มมือมาไม่สู้ป้องนั่นเลยน่าละอ๋อแต่เขาได้ไปบีบีงานไอ้ดอกไหมสักเล็กกว่าที่จะจำมีดมีมาเอ้ยเอ้ยว่าขนาดไหนงานอะไรไอ้ดอกมา ไอ้น้องพี่แค่ไหนตัววันตัวอะไรมาวันวันพี่ตัวไอ้ตานาโกจีบีเนี่ยเลี้ยงเสียแต่ไม่ยุบพี่ในบ้านเลยไอ้ตานาทำมาอย่าเลยป้องด้านนั้นอ่ะไม่ยุบที่มีทำมาอย่าเลยอันนั้นเนี่ยจะที่อะไรดูในบ้านเลย
ထို့အနှံ့ကိုနေလင်းအောင်ဆွဲမှတ်နေခဲ့ပါတယ်။အေးတနာထမရရရနံ့ကနေလင်းအောင်ရဲ့စိတ်ကိုနှိုးဆော်လိုက်တဲ့ဖြစ်အိမ်မက်ထမမြို့သမီးကိုတောင်းတလာခဲ့မိပါတယ်။ကိုတွေ့မြင်ခဲ့ရစဉ်ကကြောက်လန့်ခဲ့တော့လေအိမ်မက်ထမမြင်တွေ့နေရတဲ့မြို့သမီးရဲ့အထီးအတွေ့မှာတာယာမိခဲ့ပါတယ်။ယခုညလည်းအိမ်မက်ထမတွေ့ဆုံနိုင်ရန်အတွက်အိပ်ရာထဲသို့အမြန်ဝင်ကစောင့်ချုံပြီးအိမ်မောကြနေတ
กูเต้นเนี่ยเต้นเปียกเปียกกูแต่ใช่ไหมมาขันใจยังมีอะไรกังวลพี่นี่เลยสนับกูลุกไปเล่นมีบาร์เลยมีอุดมีเล่นเป็นกูนั่งสุขเข้าบาร์เลยผู้คนนี่เลยนักขันเปียกกูมาลุกแสดงนั่งสุขเข้าบาร์เลยเจ้าหลังเสียกองเนี่ยนานาบัวกูมีมีกูด้วยจงด้วยกันยังเปียกเจ้ายงเข้าตัวเลยไอ้แม่ที่มาอุดมีกูรอเจ้ายงเช่นเล่นไม่ใช่เปียกยังเสียยังไรด้วยสมบิชิชินเล่นมีบาร์เลยมามาเลย มองเนี่ยมันเคยเจอเราเอ็งมาเที่ยวมาเมียดูเนี่ยอะไรไปมาเย่มาเนี่ยดูร้านนี้บ้าละมาประมาณนี้ดูเลยมาเนี่ยดูเรื่องเนี่ยมาดูนี่จะไม่รีฮ่ามาพี่ไหนอยู่เลยมาพี่รู้ไม่เอาหมอมามองชิดเลยชิดเอาแล้วแค่ไหนมาเนี่ยดูร้านนี้บัวรู้ว่าพี่ไหนมาไม่เจ้าบ้านเนี่ย มาเพี้ยนไหนอุยามาค่ะอันนี้เนี่ยมาเที่ยวเช่นนี้แกล่ะจะว่าวีสมัยนู้นกูบอกมาคว้าสิทธาละมาเมาละเจ้าหน้ามีดาพี่ลีบะมาไหนเบี้ยวยังมาอุ้มชิดออกมาสู้รัวเข้าลำเข้าลาสุราไปเบี้ยววะเข้าบ้านเลยมามาเนี่ยดูร้านนี้บะมาอุ้ยย่างคอมเองมาไล่บุ จะนอนมาเลยอู้ใจหัวกองนี้ตีตัวเลยไหมเอ็ดเอาหัวตีละตู้ตีคำละมาในไล่มละจ้าสมิงทุ่งเบียวด่าละเข้าเดะฮะตู้พาลูกชายละเลยตู้เทวมาขนาดวันนี้ละตู้มาไม่เชื่อมองในด้วยจริงลูกตู้เลยเบียวขนาดนั้นวิไลละละฮะมาพี่ไหนอู้เข้าเดะหมอ ตูเนี่ยก็มาพี่นายลูกพี่นายเนี่ยดูสิวิญญาณเลยมาบาบารีพี่นี่อะไรมาเนี่ยเจ็บปวดด้วยหัวกองมาเลยขนาดกูเรียกวิญญาณเลยลูกพี่อะไรหัวกองลีเนี่ยก็คือลูกตูนี่พี่มาพี่นายนะหัวกองมาเลยไอเดียเช่นยามาตู้กูเรียกวิญญาณละฮะเขมียเขมียอามีอุดมีพี่อะไรเด็กสาวกูจ้าอะไรอะไรค่ะนี่เลี้ยงกองทุกคนลงเป็นทรวดตัวมันจะพี่ตัวยาบาร์เลย ไล่เขามาเย่มาเนี่ยไล่เขาบ้ามาไล่อูมาไล่อูอ่านับผู้ปุ๊บตาบีมีเราพ้นจีไล่เด็กเข้ามาหรอไอ้แค่ตะการเนี่ยสามมิลเลจังตีไล่ยาวอะไรข้างเปลี่ยนตัวทั่วลาบีมีเมียพ้นบีน้องประเด็นตะการบอกว่าพ้นจีไล่เด็กค่ะเลี้ยงมาเมียเด็ดเพื่อนนายยามาไหนกูหลังจีไล่บาร์เลย นายเล่าแต่เมียก็มันนั่งงานนายทุยันเซมเนต้ารู้รู้จักยงพี่นี่จ้าวอะไรมีอุดมีพี่อะไรเด็กสาวกูพี่นี่จ้าวมีนั่นแต่สมัยช่วยซีเมียซีจ้าลาวอะไรไอ้แม่ตาพี่บาสิลูสุดท้องเนี่ยมีบาร์อะไรใส่ลูกชายเนี่ยเด็กสบายว่ามาตาวเลสซาซีโบเลกูมินิลาบีพ่อชายเลยเด็กเชี่ยมาสบายคงอ่ะลูลูช่วยตัวเรากูมีจุ้ยเลี้ยยาวอะไรอเมริ แล้วทำไมซีโบเลยลุจ้าตัวเดียที่เจ้าหลังตัววิทายามาท่าก็สบายกว่ากูใส่จีนี่บาร์เลยพับพี่เนี่ยเลยนี่เลี้ยงอ่ะไม่รู้เปล่าแต่จ้าวิเลจีไรเดียกค่ะไอ้นกขันตัววันนี้เป้าว่ามาทำไมยังช้าเนี่ยยันนี่เดียอีดานากูมีจุ้ยไรอย่างเดียบอะไรนะจ้าท้าวไรบาร์เลยเฮ้พับพี่เนี่ยเลยหูบ้ามาเข้าบ่าวยกเดียสุรแล้วตัวลูกว่ะนี่รู้เปล่า ไอ้เช่นมาไม่เลี้ยนี่ละจุ้ยลูกท่าละนี่เนี่ยโซ่ยิ่งชุ่มลูกละนี่เลี้ยงพี่อะไรเด็กขามาไอ้ตานาก็ตุกตุกตรีท่ามีตัววิจันโดพี่ตัวอะไรนี่เลี้ยงยังไม่ลงอ่ะไอ้ตานาเลยเป็นว่ามาอันนี้ก็มีกูมีจุ้ยอะไรเด็กขามาหรอตะกูลงจินซันเนี่ยตุกขันอะไรอย่างเดียวพี่ตัวบาร์เลยนี่ยิ่งชุ่มยิ่งชุ่มเลยไม่ชุ่มเอาไม่เลย นายนี่รองแค่ไหนวันลาดีล่ะวันลาเอาเนี่ยแค่นั้นก็จะชอบไอ้ดำหมดละ
Nilion, Pure de Sgajo, Etana, do we tovare? Papilule. Nachanama, near Akamomi Yoni, eh? Etanaga, Nilion, Mijibe, on the Kamiago Kaiga, Congo Tavare. Tolibiana, Josia, she, eh? Nalavesa, and Domeha. So he did it. Say up, Bebo, Malay. Nana is a pimpy. Mole ma bian la ge me. A me di minat bian yao ma mo la. Hou de. Nga la pei zai tua rao me. Da ga bian bei o. Eh. Ma na sa da na yi jo lao, ein bian la je ma rao, ne liang ye mi geng a bian yao ni ba bi. E da na ne di du piao su ni ja le mi geng o, ni dui la ya le che ma rao, ne liang lu lu dong lao ni ba le. Do li bian la ye piao se si le lu, e da na ga piao ke ba le. ठोस गागो मैं ब्योर भी बाजी ने लो चेंबी सूटाऊं नहीं बारे। भैगा प्याना राले। प्यातारे मेगो ने अटू सुजु ये चीनी रे मिगे ये म्यालोंडे सोंगो। जिंसाई मु कों आम्या शूटिये कोंखान दादला ठेंयाला ओं सों आ नेमी बारे। हे आमी नी रे ली। लफे इसाई गा बामी। मन्ना गाना इग्रेगा। ठोस दारा जो। Okay. What's that later? So I'm going to see you boom up here. So you are the one that you can see. You can see the people who are in the middle of the city. You can see the people who are in the middle of the city. What? So I'm going to see you. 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 Awak salah bi, hubal langga umiut hanya kau, aku ni tua dah. Ho, okay me. Awak salah ya, akan itu wenai dia cima, semua itu mula ya lekai. Nilaian, besar hang dah pih tua bare. Mana ni ni kan yang berdua bare, bercakap cakap jaga, bercakap ni bare. Amiud mi pihok ni sekarang, biar senjata mi dia kama. Ima mau bare, dekai pih biar ni cakap, tiada ya pih, dong lo cakap tua bare le. So many of us see on the me good at all, Shoga, shall we me at the pier? See how mea less your yard is sent to Yoke Babi. A chini magonore, so many of us see on my singing donga, ain't do bianco lagabare. A yubo, a yitinga, a poo yo bonnet, so many of us, magia rot pier. See on my ain't do piola reca, making a pietamia, johnson, point your piali barore. Mean piora, nami yo. A pian yo yachin, either na piorunga, me o me mlue. So I'm going to see you on things that I see you on my mind. Oh, okay, me. Tony. Tommy, I can't know what you're doing. You're not going to see you. Oh, okay. This is the only thing that I'm going to see you on my mind. This is the only thing that I'm going to see you on my mind. What? I'm going to see you on my mind. What's your name? Ida na ngau aku pion bibi, ya? Ta paham lu ya wahumi? Emak sama mewud mina tui dia bersih dia ba? Ni leh ya? Ngaga ni aku mui tara mi, ngau nyabu mju sana. Tu ai ni dong kan leh mi? Tu balam mui dia sura ngau mama pion. Pia su ya ba je mi ye? Ta cem pion ye ba le? Tu akan ngau caca bima ida la, mi leh ti ya mula. Ni ke ni leh dong tu kan aku mui bau mi ye? Tu tak paham belum bau. Ini dah naik cina orang mana ni? Aku kan paham dia ni lagu ni paham belum le? Ya, ada. Ni liang, paham ni. Ini dah naik biu ye biu dua biu ni yang mula. Ada ni mahu yang betul le cile. Ya, tak paham. Tuan, tengah ni mahu sahaja jenis ni kat tu kudu paham mana mesti jauh. Amishiro, time is Amishiro, out in the gay share. Abia Yaroma, two can sake yarari, now, compio yare. Tabura, knali, naroma, me. Nimblu yam lezura, narome. Josa Ethan, a donated bonanane, emetema, mute me donated bonanaga, to do pitch on it. Emetema, pipia kere die. Ethan, I lebema, and Nikwamiago, mingayajo, maturimachan, piopia libare. Ni pion bido aila ni liang, okay me. Tapi paman belum dah ulo, jem pion ye barai. Tu pion ni lah, tu kan zani ya lagu.
Mia yoga tembi, see on a piaroma, a pew in piania, tigare. Do my yizam shira natizo. Do ayaga no reche, chanonema, yen and yarra, dunga, pure bibi. Panya genile. Ta, ta bama. Masi a trotosan ha. Nimiago, mjijum. Ema ba mini nero. Tingani trotoro. Ne a piti, ne o tali me. Narling o tonga makana move it, lumaye. Ne always are you going with Emo Vassino. Tolly, Melobane, too low, to me, Tami Mabiovau. Too young, Maho, too young hoy, but do not pick it alley. Josa, Josa, Mahobau, Tolly, Tamia, a kind of out, Chetisha Chabi, my Ebare. Mana Eaga, no roller, check up women about Dolly. Na, namely, oh, either na, Nino Chinja Nale Mujo, we now lane each other. Mahoba Udoli, Tami Pesabita Hoga, a good judge, Emo Vassin. Ho, Hoga, Tatoda by me. Nilion, Toa, Toda, Piamalane Hoga. Genole Emoga semi, a PNG. Genoa Uleshi de Pegu Totare. Ulia Selima alone will load. Same gong lady of ya. Paris Sapija de Levia. So Minova Geno Emoga senovi, say ya jama, so nello tigare. Oh. A pega didigen says women, nale bibare. Genoa Pipiakera, myum. Geno Runioga, nisumi, Picadelu, tingere. A cupiole myum. Amigaro yonare. Hola, blue pillule. So meton song anima, who mute me a meu, Jane Wadare. Janekisari, she did it. Ya, blue? Geno namashun. Tiluasia, so metonzima, who mute me a bucanidome. See you, a lasholido, so meton will aim your collabi, see a deon a goode. Tabe me yaro ubia. Tiga anima, meu pure dore. Geno, a moa ni charretra, a meu, a deta made it. Janekisari, Talibarosia. Hovia. So meton devi, delajaro, a mille at all day than pitare. Geno nega sato miaro. Eddie Johnny, nama tiara. Hoget. A mille jolambi, Eddie Ingu, Yamiro Rabe. Pia Libia. Tane, ma idanagayo. Idanaga, go on shidore. A mega pitcha gemme, a pea quim view. A pea ma dad misulu, geno diore shido. Geno, license on it. Geno, a moa senovi chola lama, a pay begu lay lare. Geno, a pinle demabe and nimiaro, a pin never do layo. Geno, young umbianagabu, jojong biovi margate. Gone leon, ye uliga, gone leon, doozy, yawny lejo, do goosy, jomjaula. Ulina piga, mukis and a yampitalus, rambio yausia. Geno, begu yawny lejo, pure dua, idanaba. Idanau, geno ponsa be domanoma. ตุ๋เลจนอชื่อเนี่ยโอ้ตีตั๋วเกราอูลินเนี่ยสกาไม่เปล่าบิเมอูลิสีมาจนอชื่อเนี่ยโอ้ตีรอเลยช่างออนลาเกเดเสียฮ้อเปียไม่เอตนาจองจนออยังตีจินเลยบิตุ๋กุบ่มาเลยกูนี่เนี่ยตุ๋กุเอ็มมาชื่อบาเลยเสียจนอสนิขึ้นนี่บาบิฮ่าบลูรีผิดกุนน่ะเลยเปียอภัยเป้ซ่าล่ะวะฮ้อเปียฮ้อบาเลยเสียเอตนาเนี่ยจนอวะ Mau nama, nawa angwe suro, shulu ya le suwi, apai gulai si zing gara ba. Apai pai gulai la ro, eda nama guun chao la pini bi. Houdo hou ba le, mau le nama le rui bop ya. Xie xin bin le ta ma le si gira ba, ma yu lu le pia ma mi pia do la. Jano da mi dong, kli niyo ya na bi siya. Alu bia, da mi ga da bina ni si bi le bia. Dongsa chong ni si bi le siya. Oh, mengira uwe. Tahu kuni leonga, mihni ya opu pini biwo. Une teroka o. Hoke siya. Api ne migale tumye dune jenjama mawawe siya. Tudusan surata bubi tusan no mare kuni leon. Jau siya le kong. Tanwe ka yu siya le kong mare. Jau siya kong ne suraka teye ma gu piora mhobu no. Kuni
ကိုနေလျောင်းလို့ရအမှုအကျင့်နဲ့ပြောဆိုရကြောင်းအဖြစ်တင်တာတွေဖြစ်ခဲ့ကြတာကိုပြောတာပါဆရာပြောတာလည်းမှန်ပါတယ်ကြောက်စရာကောင်းတာကိုထပ်ပြောပြန်ဆရာယုံမှန်မထင်ဘူးလုံးဆောင်မအောင်ဗျဘယ်လိုကြောက်စရာကောင်းတာလဲဆရာကခုနကပြောခဲ့တယ်လေကျန်တဲ့ကိစ္စတွေကိုထားလိုက်ပါတော့ဆိုတာဟုတ်ကဲ့ဆောင်းမင်းထွန်းတည်တော့အိမ်မှာ300ထားရတယ်ညာဆိုရင်အလောင်းကမျက်လုံးပွင့်ပြီကစားနေတယ်ဟာအဲ့
阿爸爸，这都输了爹妈吧啦？好的些，阿妹不为用多那个，伊在那呢？阿妹个看你嘛，猪猪爱的。伢说伊在那个阿妹教工我也比，你我没见那不属于表来的。伢说看那个这个露露表多阿比，伊在那个就那路爱看把个古多来的。那到他俩下掉呢？伊在那个古来呀的，他拉老你了，阿妹嘞在那撇着了呗。他那阿妹嘞教会英国杨皮多了不些？大叔爷没一顿那也看到过来过外面，过年两呢吃不那个家的皮没？这都拉来的爷妈吧啦？的爷妈个过年两哦，这都吃不下嘞。今朝不是烧米了吧些啊？不如外皮皮里边啊，提溜起来没数了，乱两马路。今朝身上没点的苦了些嘞。好个，表吧些。没一顿那呢过年两个。毛那么那晚会骗你路多的嘞，毛那么人那所谓的没追问下呗，好吧的些，今朝来西亚追的路追个米吧嘞，把头嘛用家嘛毛不的，吃嘞吃奶龙嘞，对嘛，第三轮我吃龙龙手臂，那么背来没别啊，西亚摘的路背吧，今朝路你也能那么的过了，阿妈那没业务特别没得一看嘛的些，谁家把过年了？这种给你别玩了，这样也能没一旦的追逼没钱买的人。怕没路了些。过年两个这些马路千万把我们拉路。好吧，谁要干了。